ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ଟିକେ ହେଲେ ନେଇ ଛାଡ଼। ହେ ହଏ ଗୋ, ହଏ ଗୋ ମୋ ଢୁଲିଆ ମାମୁଁ। କାଲକେ ନେଇ ଛାଡ଼। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ବା, ଲାଇଟ୍ ବାଲା। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ। ହେ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ। ହେ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁଁ ଗୋ, କେନ୍ କଥାଟା ଡର ଲାଗ୍ସି ଜାଣିଛ? ହେ ଘରେ ମୋର ନାହିଁ ପତି ଗୋ, ଗୋଷ୍ଠୀକେ ଯାଇଛନ୍ତି ମାମୁଁ ଗୋ। ହେ ଲାଗୁଅଛେ ବଡ଼ା ଡର, ମାମୁଁ ଗୋ, ଲାଗୁଅଛେ ବଡ଼ା ଡର। ହେ ଘରେ ଆମର ଜାନି ଗଲେ ନନ୍ଦ ଆମର କହିଦେଲେ ପିଲା ଗୋ। ହେ ଦେବେ କାକେ ଦୁ ପାହାର, ମାମୁଁ ଗୋ, ଦେବେ କାକେ ଦୁ ପାହାର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହୁଲି ରସ ତମକୁ ପିଲେଇ ଦେମୁ। ହେ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଆରେ ଜୁଏ ବେଟିଆର କଲି ମା ମାନେ ଗୋ। କାଁ ହେତ ସେଟା? ଓଗୋ, ହୁଲାହୁଲି ଗୁଟେ ଗୁଟେ ଦେବ। ନାଇଁ ଦେଲେ ଆମର ମୁଡ୍ ଖାବ ଯଦି ନାଇଁ ଦେବ ବୋଇଲେ। ଯେ ନନି ଲୋ। ତାସି ଲାଗଲା କାଁ ରେ? ଏଛିନ୍ ସତ୍ୟ ଦେବେ। ହେନ୍ତା କା? ଆରେ ନଦୀର ସପୁର ବାଲି ମା ମାନେ ଗୋ, ମୋର ମା ମାନେ। ଆରେ ନଦୀର ସପୁର ବାଲି। ହେ ମା ବହେନ ମାନକୁ କରୁଛଲି। ହେ ମା ବହେନ ମାନକୁ କରୁଛଲି। ହେ ତମେ ବାରେ ଦେବ ହୁଲହୁଲି ପଡୁଛୁଲି। ଆନ ରେ, ଉଲ୍ଟିଆ କଞ୍ଜା ଆନ, ଜଲଦି ଆନ। କାହିଁ ନାଇଁ ରେ ବୁଆ। ଉଠେ ନି। ନି ହୋ ଗୋ ମାମୁ। ନି ହୋ, ଲାଜେ ହଉଛନ୍ ଟିକେ ମା ମାନେ। ଆଜି ଲାଜେ ହଉଛନ୍, ଉପାସ ରହିଛନ୍। ଆରେ କରଞ୍ଜ ପତର କଲା ମା ମାନେ ଗୋ, ମୋ ଦାଦା ମାନେ। ଆରେ କରଞ୍ଜ ପତର କଲା। ହେ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ସେ ତ ନନ୍ଦର ବଲା ହୋ, ସେ ତ ଭାବର ଭୋଲା ହୋ, ସେ ତ ଚକା ଡୋଲା। ସେ ତ ନନ୍ଦର ବଲା ହୋ, ସେ ତ ଭାବର ଭୋଲା ହୋ, ସେ ତ ଚକା ଡୋଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ